ତ ନମସ୍କାର ବନ୍ଧୁମାନେ, ଆଜି ମୋ ଦୋକାନ ପୂଜା। ମୁଁ ରେଡ଼ି ହେଉଛି, ଦେଖନ୍ତୁ, ମୋର ରେଡ଼ି ହେଲାଣି। ପୂଜା ତ ଆରମ୍ଭ ହେଇସାରିଲାଣି। ମୁଁ ଏବେ ବସିଛି, ଦେଖନ୍ତୁ, ପୂଜା ଚାଲିଛି। ମନ୍ତ୍ର ପାଠ ଏବେ ଆରମ୍ଭ ହେବ ଆଉ ହୋମ ଆରମ୍ଭ ହେଲା। ତ ଦେଖନ୍ତୁ, ଏନ୍ଜୟ କରନ୍ତୁ ଭିଡ଼ିଓ। ଓମ୍ ଗଣନାଥ ଗଣତି ହମେ ତାନାଥ ପ୍ରଣତି ହମେ। ଓಂ ଆଜମନମନ୍ତ ସ୍ୱାୟଦಂ ଗଣପତି ଦେବାୟ ସ୍ୱାୟଦಂ ଗଣପତାୟ। ଓಂ ତଦୁସ୍ତಂ ପରମ ପଦଂ ସତଂ ସରାତ ଦକ୍ଷିଣତଂ ଦେବତା ଶରଣ ଦେବତାଭ୍ୟଂ ବିଷ୍ଣୁ ଦେବାୟ ସ୍ୱାୟଦଂ ବିଷ୍ଣୁ ଦେବାୟ ସ୍ୱାହା। ଓಂ ତାମ୍ବଧାମ ସୁଗନ୍ଧି ପୁଷ୍ଟି ବନ୍ଧନୁ ଉଭାର କମମତନାୟ ତାମ୍ବକ ଦେବା ଶିବ ଦେବାୟ ସ୍ୱାୟଦଂ ଶିବ ଦେବାୟ ସ୍ୱାହା। ଓಂ ସଂଗତଂ ଉଦାନଂ ଦୁର୍ଗାଦେବୀ ଆୟମାନଂ ପୁରାମନୁତାୟ ମନ୍ତ୍ରସନଂ ଓಂ ଦୁର୍ଗାଦେବୀ ସ୍ୱାୟଦଂ ଦୁର୍ଗାଦୁଗୀ। ଓಂ ଆକୃଷ୍ଣଂ ରସା ବର୍ତ୍ତମାନ ନିବେଶସା ସର୍ବାନ ଦେବତାଭ୍ୟଂ ଦେବଦାନାୟ ଦେବମନ୍ତ୍ରସ୍ୟଂ ଓಂ ସୂର୍ଯ୍ୟଦେବତାୟ ସ୍ୱାୟଦଂ ସୂର୍ଯ୍ୟଦେବତାୟ ସ୍ୱାୟଦଂ ସୂର୍ଯ୍ୟଦେବତାୟ ସ୍ୱାହା। ଓಂ ଆ ବ୍ରହ୍ମଣଂ ବ୍ରାହ୍ମଣ ବ୍ରହ୍ମସବତାୟ ମନ୍ତ୍ର ସର୍ବଦେବତାୟ ବାହାରିଷ୍ଟେ ଜଗତ ଦେବତାୟ ବ୍ରାହ୍ମଣ ସ୍ୱାୟଦଂ ବ୍ରାହ୍ମଣ ଦେବତାୟ ସ୍ୱାହା। ଓಂ ତାଗୁ ସର୍ବତବର୍ଣ୍ଣସ୍ୟଂ ଅତାମସ୍ବରଣ ସର୍ବଦେବତାଭ୍ୟଂ ବିଶ୍ୱଜନ୍ନାୟ କରୁଣାତେ ପରମଗୁତି। ଓಂ ଜାତ ଦେବସଂ ସୁମନ ବାମ ସୁମ ମହାରାମତେ ପରମତେ ଦେବତାୟ ବିଶ୍ୱନା ଦେବତଂ ସିଦ୍ଧୁ ରତ୍ନାଦିମତେ ଓಂ ଦସ୍ତିପାୟ ସ୍ୱାଦଂ ଦସ୍ତିପାଳାୟ ସ୍ୱଂ ଦସ୍ତିପାଳାୟ ସ୍ୱାହା। ଓಂ ପାବକନଂ ଓಂ ପାବକନଂ ସରସ୍ୱତୀ ବଜସଂ ବାଜପତ୍ରସ୍ୟ ଯଜ୍ଞ ବସୁଧା ବସୁଧରସଂ ସରସ୍ୱତୀ ସ୍ୱାଦଂ ସରସ୍ୱତୀ ସ୍ୱାହା। ଓಂ ବୀର ଓಂ ଉଗ୍ର ବୀରଂ ମହାବିଷ୍ଣୁ ଦନ୍ତ ସର୍ବମୁଖ ନୃସିଂହ ହନୁମତେ ବିଗ୍ରହଂ ଉମାହତେ ଓಂ ହନୁଷ୍ୟାୟ ସ୍ୱାଦଂ ନୃସିଂହ ଦେବାୟ ସ୍ୱାଦଂ ନୃସିଂହ ଦେବାୟ ସ୍ୱାହା। ଓಂ ସହସ୍ୟା ପୁରୁଷଂ ସହସ୍ୟା ବସିତ ସର୍ବଦେବତାଭ୍ୟଂ ଓಂ ନାରାୟଣ ଦେବାୟ ସ୍ୱାଦଂ ନାରାୟଣ ଦେବାୟ ସ୍ୱାହା। ଓಂ ବିଶ୍ୱକର୍ମଣ ଅଭିଷଂ ବାବୁଧାନ ସର୍ବଦେବତାଭ୍ୟଂ ଅମାହତେ ଫଳପତେ ସର୍ବଘତାୟ ଅଜ୍ଞ ବିଶ୍ୱକର୍ମଣ ଦେବ ସ୍ୱାଦଂ ବିଶ୍ୱକର୍ମଣ ଦେବାୟ ସ୍ୱାଦଂ ବିଶ୍ୱକର୍ମଣାୟ ସ୍ୱାହା। ଓಂ ସର୍ପଭ୍ୟଂ ଗୋତା ବସନୁ ଗାୟତ୍ରୀ ଦଦା ବସତନୁ ତନ୍ନ ଅର୍ଥାତେ ଓಂ ଗରୁଡ଼ ଦେବାୟ ସ୍ୱାଦଂ ଗରୁଡ଼ ଦେବାୟ ସ୍ୱାହା। ଓಂ ଦତ୍ତ ସର୍వପାତେ ଅସଂ ସର୍ବାଭୂତସଂ ଓಂ ଭୂଷମନ୍ତ୍ରସ୍ୟ ମହାଋଷି ମହାଦେବ ମତ୍ୟାଦିବେଶଂ ସ୍ୱାଦଂ ଭୂଷବାୟ ସ୍ୱାଦଂ ଭୂଷବାୟ ସ୍ୱାହା। ଓಂ ହଂସ ସୁଚିତଂ ବସୁନ୍ଧରାୟ ଦଶମନ୍ତ୍ରସ୍ୟ ଗ୍ରହାତ ନବତ୍ର ସୂର୍ଯ୍ୟମନ୍ତ୍ରସ୍ୟ ଓଜାଦିମନ୍ତ୍ରଂ ଆୟୁତ୍ରଂ ଇଦಂ ହଂସଦେବାୟ ସ୍ୱାଦଂ ହଂସଦେବାୟ ସ୍ୱାହା। ଓಂ ଗ୍ରାମ ଦେବତାଭ୍ୟଂ ଓಂ ଦୁର୍ଗା ମାଧବ ସ୍ୱାଦଂ ଦୁର୍ଗା ମାଧବ ଦୁର୍ଗା ମାଧବ ସ୍ୱାଦଂ ଦୁର୍ଗା ମାଧବାୟ ସ୍ୱାହା। ଓಂ କୁଳାୟନି ମୃତବତୀ ପ୍ରାତମତସ୍ୟଂ ପଦାଶି ବସତେ ଓಂ ହି ଶ୍ରୀ କିଂ ବ୍ରହ୍ମାରୂಪಿಣಿ ବ୍ରହ୍ମପଦାଶନି ଅଷ୍ଟଦେବତାୟ ଓಂ କୁଳଦେବା ଦେବୀ ସ୍ୱାଦଂ କୁଳଦେବତାୟ ସ୍ୱାଦଂ କୁଳଦେବତାୟ। ଓಂ ଆନ୍ୟଂ ପୁଷ୍ୟଂ ପୁଷ୍ପରାତ୍ୟ ମନ୍ତ୍ରସ୍ୟଂ କର୍ବାୟମସ୍ତେ ସର୍വଦେବତାଭ୍ୟଂ ଦଶବତରାୟ ସ୍ୱାଦଂ ଦଶବତରାୟ ସ୍ୱାହା। ଓಂ ସର୍ବମଙ୍ଗଳ ମାଙ୍ଗଲ୍ୟଂ ସର୍ବସଦା ସାଧକେ ବିଷ୍ଣୁ ତାମ୍ବକ ଗୌରୀ ନାରାୟଣୀ ଓಂ ଦଷ୍ଟଦେବୀ ସ୍ୱାଦଂ ଇଷ୍ଟଦେବୀ ଦେବତା ଇଷ୍ଟଦେବୀ ସ୍ୱାହା। ଓಂ ଅମ୍ବେ ଅମ୍ବାଳି ଅମ୍ବାଳିକେ ଅମାదే କଞ୍ଚିହ୍ନ ଅସୁଭଦ୍ରା କାପିଲବାସିନୀ ଅମ୍ବିକେ ଦେବୀ ସ୍ୱାଦଂ ଅମ୍ବିକେ ଦେବୀ ସ୍ୱାହା। ଓಂ ନଜାୟତେ ରମ ବିଚିତ୍ର ହନୁମତେ ଅଦାସ ବିଷ୍ଣୁ ବିଷ୍ଣୁ ସଦାବସ୍ତେ ଓ ଦେବପତ୍ନୀ ଦେବୀ ସ୍ୱାଦଂ ଦେବପତ୍ନୀ ଦେବାୟ ସ୍ୱାଦଂ ଦେବପତ୍ନୀ ଦେବାୟ ସ୍ୱାହା। ଓಂ ଅପୂର୍ତ୍ତା ପୃଥିବୀଚ ଅମାହତେ ପୃଥିବୀବତାୟ ଭବତେ ରାତ୍ର ଉଗ୍ରବିତଂ ସ୍ଥିତଂ ଦେବମାତୃ ବିଶ୍ୱଦଂ ଦେବମାତୃ ବିଶ୍ୱାସ ଏବଂ ଦେବମାତୃଭ୍ୟଂ ସ୍ୱାହା। ଓಂ ଆଲୋକେଶଂ ଦ୍ୱାରମତି ପବିତ୍ର ଲୋଚନ ସମନ୍ତ୍ରସ୍ୟଂ ଅମୃତଧାରା ବିଘ୍ନସାୟ ତନ୍ମହଂ ଅଶ୍ବିନଂ ସୁଦର୍ଶନାୟ ସ୍ୱାଦଂ ସୁଦର୍ଶନାୟ ସ୍ୱାହା ସୁଦର୍ଶନାୟ ସ୍ୱାହା। ଓಂ ବକ୍ରତୁଣ୍ଡାୟ ସ୍ୱାଦଂ ବକ୍ରତୁଣ୍ଡାୟ ସ୍ୱାଦଂ ଗଣେଶାୟ। ଓಂ ନମଃ ଶିବାୟ ସ୍ୱାଦଂ ଓಂ ଶିବାୟ। ଓಂ ନମୋ ନାରାୟଣାୟ ସ୍ୱାଦଂ ନମୋ ନାରାୟଣାୟ। ଓಂ ଉତ୍ତିଷ୍ଠଂ ପୁରୁଷଂ ଶିକ୍ଷିତଂ ସଦୃଶଂ ମନୁଷ୍ୟ ଭାଗବତୀ ଦୁର୍ଗେ ଭଗବତୀ ସ୍ୱାଦଂ ବନଦୁର୍ଗାୟ ସ୍ୱାଦଂ ବନଦୁର୍ଗାୟ। ଓಂ ସୂର୍ଯ୍ୟଭୂତଂ ଆଦ୍ୟ ସ୍ୱାଦଂ ସୂର୍ଯ୍ୟାୟ ସ୍ୱାଦଂ ସୂର୍ଯ୍ୟଦେବତାୟ ସ୍ୱାଦଂ ସୂର୍ଯ୍ୟଦେବତାୟ ସ୍ୱାହା। ଓಂ କ୍ଲୀ କୃଷ୍ଣ ଗୋବିନ୍ଦ ଓಂ କ୍ଲୀଂ କୃଷ୍ଣ ଗୋବିନ୍ଦ ଗୋବିନ୍ଦ ବଲ୍ଲଭାୟ ରାଧା କୃଷ୍ଣ ସ୍ୱାୟଦଂ ରାଧା କୃଷ୍ଣାୟ। ଓ ପଞ୍ଚମ ପଞ୍ଚ ସଂସ୍ଥାୟ ପଞ୍ଚକଳ୍ପ ଦେବତାଭ୍ୟଂ ସ୍ୱାଦଂ ପଞ୍ଚକଳ୍ପ ଦେବତାଭ୍ୟଂ। ଆକୁନ୍ଦ୍ର। ओम पंचकल्प देवताभ्यं ओम देवीसुत गोविंद ओम देवीसुत गोविंद वासुदेव जगत विद्महे तनाश्रमते श्री गोपालाय स्वाहा पंचदश देवताय स्वाहा पंचदेवताय स्वाहा अष्टग्रह देवता अष्टग्रह देवताय स्वाहा ओम नवग्रह देवताय धीमहि तन्नो नवग्रहाय स्वाहा नवग्रहाय स्वाहा ओम शनितराय स्वाहा शनितराय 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 स्वाहा ओम मंगलाय स्वाहा मंगलदेवाय स्वाहा मंगलदेवाय स्वाहा मंगलदेवाय स्वाहा ओम बुद्धदेवाय स्वाहा बुद्धदेवाय स्वाहा बुद्धदेवाय स्वाहा बुद्धदेवाय स्वाहा ओम शुक्रदेवाय स्वाहा शुक्रदेवाय स्वाहा शुक्रदेवाय स्वाहा शुक्रदेवाय शुक्रदेवाय स्वाहा ओम बृहस्पतिदेवाय स्वाहा बृहस्पतिदेवाय स्वाहा बृहस्पतिदेवाय स्वाहा बृहस्पतिदेवाय स्वाहा ओम ग्रहस्य खण्डनाय देवताभ्यं नवग्रह देवताय नवग्रह नवग्रह देवताय नवग्रह देवताय स्वाहा पुण्य ओम श्री मधुसूदन स्वाहा मधुसूदनाय स्वाहा मधुसूदनाय स्वाहा ओम नमो भगवते वासुदेवाय स्वाहा नमो भगवते वासुदेवाय स्वाहा ओम राम रामाय स्वाहा राम रामाय स्वाहा ओम आत्मरामाय स्वाहा आत्मरामाय स्वाहा मनोरामाय स्वाहा मनोरामाय स्वाहा निरंजन रामाय स्वाहा निरंजन रामाय स्वाहा ओ तारक रामाय स्वाहा तारक रामाय स्वाहा ओम हि बटुकाय अपवदाय कुरु कुरु बटुकाय स्वाहा बटुदेवाय बटुदेवाय स्वाहा ओम ओम उचितं गतपादितं शीघ्र विग्रहाय सर्वदेवताय सर्वधीमहि तन्नो शीघ्रवाय स्वाहा शीघ्रदेवाय स्वाहा ओम नमो भगवते वराहरूपाय भुवो स्वाहा सर्वदेवताय तन्न वराय स्वाहा वराय स्वाहा ओम क्षं नृसिंहाय नैतं नृसिंहाय स्वाहा नृसिंहदेवाय स्वाहा ओम नमो भगवते वीरविजित हनुमते क्षं क्षं सूत्र देवता लंका प्रसदाय विद्युन हनुमते हनुमदेवाय स्वाहा हनुमदेवाय स्वाहा हनुमदेवाय स्वाहा ओम क्षिप्रं स्वाहा गरुडाय स्वाहा गरुडाय स्वाहा गरुडाय स्वाहा ओम क्लीं क्लीं ओम हों हों ओम दक्षिण काली क्लीं क्लीं ओम क्लीं हुं हुं ओम स्वाहा दक्षिण काली देवी स्वाहा दक्षिण काली देवी स्वाहा ओम ह्रीं ओम क्लीं क्लीं हंस कमलिनी कमल कांतिनी सर्वस्व देवी षोडश देवी षोडश देवी स्वाहा षोडश देवी स्वाहा। ओम वर्तते पंचदशाय पंच अल्पे पंच संप्रदाय सर्वविनाशे मंत्रसं सदासनाय नमस्काराय से मृडाय नमस्काराय नमः। ओम पंच पंच मंत्रकल्प नमस्काराय नमः। ओम सर्वातनं रुद्रणं भवानी हस्तनं मदासनं वाभरणं लक्ष्मीवासनं नारायणी कल्पित अष्टकमाणायनी रुद्राणी भवाति। ओम अष्टदास मंत्रस्य महाऋषि गाच्छन्द श्री ब्रह्मदेवता ओम गणपताय देवताय स्वाहा ब्रह्मदेवताय ओम वरादेवाय स्वाहा वरादेवाय ओम विष्णुदेवाय स्वाहा विष्णुदेवाय ओम जगन्नाथ वल्लभाय स्वाहा जगन्नाथ वल्लभाय ओम लक्ष्मीनारायण स्वाहा लक्ष्मीनारायणाय ओम लक्ष्मी उमांगाताय स्वाहा लक्ष्मी उमांगाताय सर्वभयं विनाशनं अष्टगन्धाश्री मंत्रसं सर्वाधिपतन्नः लक्ष्मी महादेव नमस्काराय अनवदं अष्टग्रहखण्डनाय स्वाहा गृहदेवताय। बालटा सुखी तांदूळ पान एकदम ଭାଇ ଗୋଟେ ନା ଆଉ ଗୋଟେ? ଆଉ ଗୋଟେ ଆଉ ଆଉ 2ଟା ବୁଝିଲି ଆଉ ଗୋଟେ। ଦୁଇଟା ନେବୁ? ନା ନା, ମୁଁ ଆଣିଥିଲି ଆଉ 8ଟା ବୁଝା କେତେଟା ଗୁଣ୍ଠା ପଚାରିଲି ନା। 3ଟା ଲେମ୍ବୁକୁ 7ଟା ଲଙ୍କା। ଆଉ ଗୋଟେ ବୁଝିଲି। ଲଙ୍କା 7ଟା। ମତେ 4ଟା 5ଟା। ओम लिंगराज देवाय स्वाहा लिंगराज देवाय स्वाहा ओम केदार देवाय स्वाहा केदार देवाय स्वाहा केदार देवाय स्वाहा ओम चिंतामणि श्री स्वाहा चिंतामणि श्री चिंतामणि श्री देवाय स्वाहा चिंतामणि ओम रामेश्वराय स्वाहा रामेश्वराय स्वाहा रामेश्वराय ହଁ ହଁ, ପହରଦିନ କରିବା ଭଲ, ପହରଦିନ। ହଁ। ତ ଜୟ ଜଗନ୍ନାଥ, ଗୁଡ଼୍ ମର୍ଣ୍ଣିଂ। ଆଉ ବାକି ମୁଁ ଆସି ଆମେ ସବୁ ଆସିଛୁ ମେଡ଼ିକାଲ। ଆସିଲୁ, କେତେ ଲୋକ ଭିଡ଼ ଆସିଲେଣି। ସକାଳ 8ଟାରୁ ଆସିଲେଣି, 8ଟା 8:30ରୁ। ମୋ ପୁତୁରା ଲେଖେ ଜଣେ ହବ ବସି ଦରକାର ଏଇଠି, ତାକୁ ତା ଦେହ ଖରାପ। ଏଇ ତା ଦେହ ଖରାପ, ତାକୁ ନେବା ପାଇଁ ମେଡ଼ିକାଲ ନେଇକି ଦେଖିବା ପାଇଁ ଆସିଛୁ। କିନ୍ତୁ ଦେଖନ୍ତୁ କେତେ ଭିଡ଼। ଏଠି ତ ନୂଆ କାଉଣ୍ଟର ହେଇଛି। ସେପଟେ ଆଉ ଗୋଟେ ନୂଆ ପୁରୁଣା କାଉଣ୍ଟର, ସେଥିରେ ତ ଅଧିକା ଭିଡ଼ ଥିଲା। ଏଠି ନୂଆ କାଉଣ୍ଟର ହେଇକି ବି ଏତେ ଭିଡ଼ ଅଛି, ଦେଖନ୍ତୁ। ବାକି ଟାଇମ୍ ଦେଖ, ଟାଇମ୍ 9:03। ଆମେ ଆସିଲୁଣି 8:15 20ରୁ ଆସିଲୁଣି, ବସିଛୁ।